ܐܢܐ ܡܠܦܢܝܬܐ ܠܘܪܐ ܘܝܠܝܡ، ܝܗܒܢܘܟܘܢ ܕܪܣܐ ܒܡܢܝܘܬܐ، ܟܘܪܣܐ ܬܪܝܢܐ، ܦܣܘܩܐ ܪܒܝܥܝܐ. ܕܪܣܐ ܩܕܡܝܐ. ܐܝܬܠܢܝ ܦܣܘܩܐ ܕ441، ܡܫܘܚܝܬ̈ܐ ܕܡܨܛܠܝܢܘܬܐ ܩܢܛܪܘܢܝܬܐ. ܚܕ، ܐܝܬܠܢ ܡܫܟܚܬܐ ܕܡܫܘܚܝܬ̈ܐ ܕܡܨܛܠܝܢܘܬܐ ܩܢܛܪܘܢܝܬܐ ܘܡܬܚܐ. ܐܝܬܠܢ ܛܘܦܣܐ: ܐܫܟܚ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ ܠܟܢܘܫܬܐ ܕܐܝܗܘ̈ܬܐ: 9، 6، 91، 5، 7، 6، 8، 8، 7، 9. ܩܐ ܒܐܬܚ ܚܙܚ ܡܘܕܝ ܝܠܗ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ. ܡܨܥܐ ܝܠܗ ܟܘܢܫܐ ܕܟܠܗ ܐܢܐ ܐܝܗܘ̈ܬܐ ܦܘܠܓܐ ܥܠ ܡܢܝܢܝܗܝ. ܕܐܬܚ ܐܢܐ ܐܝܗܘ̈ܬܐ ܦܠܛܚ ܡܨܥܐ ܐܠܝܗܝ. ܟܢܫܚ ܠܗܝ، ܓܡܥܚ ܠܗܝ: 9 ܝܬܝܪ 6، ܝܬܝܪ 91، ܝܬܝܪ 5، ܝܬܝܪ 7، ܝܬܝܪ 6، ܝܬܝܪ 8، ܝܬܝܪ 8، ܝܬܝܪ 7، ܝܬܝܪ 9. ܦܘܠܓܐ ܥܠ ܡܢܝܢܝܗܝ، ܝܥܢܝ ܡܘܕܝ ܡܢܝܢܝܗܝ ܡܢܚ ܠܗܝ: ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، 9، 10. ܝܠܗ 10 ܡܢܝܢ̈ܐ، ܦܦܠܓܚ ܠܗ ܥܠ 10. ܟܘܢܫܐ ܕܐܢܐ ܡܢܝܢ̈ܐ ܒܐܬܚ ܡܓܡܥܚ ܠܗܢ، ܦܠܛ ܠܢܝ 156 ܦܠܓ 10. ܐܝܓܗ ܕܦܠܓܚ ܥܠ ܡܢܝܢܐ ܡܢ ܚܝܠܐ ܕ10، ܐܝܬܠܢܝ ܚܕ ܣܝܦܪ، ܦܪܘܫܐ ܕܐܘܐ ܡܢܝܢܐ ܝܠܗ ܐܟܐ. ܐܚܢܝ ܝܕܥܚ ܦܠܓܬܐ ܥܠ ܚܝܠܐ ܕ10 ܝܠܗ ܙܝܥܬܐ ܕܦܪܘܫܐ ܠܣܡܠܐ ܐܝܟ ܡܢܝܢܐ ܣܝܦܪ̈ܐ ܓܘ ܚܝܠܐ ܕ10. ܦܙܝܥܚ ܠܗ ܦܪܘܫܐ ܚܕ ܒܝܬܐ. ܒܐܬܐ ܦܪܘܫܐ ܕܝܢܝ ܠܐܟܐ. ܦܦܠܛܐ ܕܝܢ ܒܗܘܝܐ 15.6. ܐܝܐ ܒܣ ܐܝܓܗ ܕܦܠܓܚ ܥܠ ܡܢܝܢܐ ܥܣܪܝܐ، ܥܠ ܡܢܝܢܐ ܦܚܠܬܐ ܚܝܠܐ ܕ10. ܡܨܥܐ، ܐܝܡܢ ܡܦܠܚܚ ܠܗ ܡܨܥܐ؟ ܐܝܡܢ ܠܐ ܚܒܫܝ ܐܢܐ ܐܝܗܘ̈ܬܐ ܥܠ ܫܘܝܘܬܐ ܨܘܦܢܝܬܐ. ܡܘܕܝ ܝܠܗ ܫܘܝܘܬܐ ܨܘܦܢܝܬܐ؟ ܫܘܝܘܬܐ ܨܘܦܢܝܬܐ ܝܠܗ ܡܢܝܢܐ ܒܘܫ ܙܥܘܪܐ ܪܒܐ ܐܘ ܒܘܫ ܓܘܪܐ ܪܒܐ ܡܢ ܫܘܝܘܝܬ̈ܐ ܐܚܪ̈ܢܐ. ܦܦܝܫܐ ܡܘܦܠܚܬܐ ܐܝܡܢ ܠܐ ܚܒܫܐ ܫܘܝܘܬܐ ܨܘܦܢܝܬܐ، ܡܦܠܚܚ ܡܨܥܐ. ܚܪܬܐ ܕܪܣܐ ܕܐܬܐ ܒܚܙܚ ܕܐܟܝ ܡܦܠܚܚ ܠܗ. ܕܐܬܚ ܠܡܨܥܝܐ. ܡܨܥܝܐ ܐܢ ܒܥܝܚ ܡܦܠܚܚ ܠܗ، ܓܪܓ ܐܢܐ ܐܝܗܘ̈ܬܐ ܥܒܕܚ ܠܗ ܣܕܪܬܐ. ܣܕܪܚ ܠܗ ܡܢ ܙܥܘܪܐ ܠܓܘܪܐ. ܐܬܚ ܣܕܪܚ ܠܗ، ܐܝܬܠܢ 5 ܝܠܗ ܙܥܘܪ ܡܢܝܢܐ. ܚܪܬܐ ܒܐܬܝܐ ܠܢ 6، ܐܝܬܠܢ ܚܕ 6 ܐܚܪܬܐ. ܐܝܬܠܢܝ 7، ܦܠܛܐ ܝܠܗ ܬܪܝ ܓܗ̈ܐ، ܬܢܝܬܐ ܝܠܗ. ܘ8 ܬܢܝܬܐ ܝܠܗ ܬܪܝ ܓܗ̈ܐ. ܘܗܪ ܗܕܟ 9 ܬܢܝܬܐ ܝܠܗ ܬܪܝ ܓܗ̈ܐ. ܘܐܝܬܠܝ 91. ܣܕܪܝ ܠܢ ܐܝܗܘ̈ܬܐ ܕܝܢ. ܡܢܝܢܐ ܕܐܝܗܘ̈ܬܐ ܐܡܪܢܝ ܝܠܗ 10، ܙܘܓܢܝܐ ܝܠܗ. ܐܝܡܢ ܗܘܐ ܡܢܝܢܐ ܕܐܝܗܘ̈ܬܐ ܙܘܓܢܝܐ، ܡܨܥܝܐ ܡܘܕܝ ܝܠܗ؟ ܝܠܗ ܗܘ ܡܢܝܢܐ ܕܢܦܠ ܓܘ ܦܠܓܐ ܕܐܝܗܘ̈ܬܐ ܣܕܝܪ̈ܐ. ܓܘ ܦܠܓܐ ܕܐܝܗܘ̈ܬܐ ܣܕܝܪ̈ܐ. ܕܐܬܚ ܚܙܚ ܐܢܝ ܡܢܝܢ̈ܐ ܢܦܠ ܓܘ ܦܠܓܐ ܕܐܝܗܘ̈ܬܐ ܣܕܝܪ̈ܐ. ܐܢ ܫܩܠܚ ܚܕ ܡܐܟܐ، ܚܕ ܡܐܟܐ. ܚܕ ܡܝܓܘܬܐ، ܚܕ ܡܝܓܘܬܐ. ܚܕ ܡܐܟܐ، ܚܕ ܡܐܟܐ. ܐܢܝ ܢܦܠ ܠܗ ܓܘ ܦܠܓܐ، ܢܦܠ ܠܗ 7 ܘ8، ܠܐ ܢܦܠ ܠܗ ܚܕ ܡܢܝܢܐ ܒܦܠܓܐ. ܚܕ ܚܕ ܓܗܐ ܐܢ ܗܘܐ ܡܢܝܢܐ ܕܐܝܗܘ̈ܬܐ ܙܘܓܢܝܐ، ܢܦܠܝ ܠܢ ܬܪܝ ܡܢܝܢ̈ܐ ܓܘ ܦܠܓܐ ܕܐܝܗܘ̈ܬܐ. ܐܢܐ ܬܪܝ ܡܢܝܢ̈ܐ ܠܐ ܟܬܒܚ ܠܗ ܓܘ ܡܨܥܝܐ، ܡܘ ܒܥܒܕܚ ܒܝܗܝ؟ ܟܢܫܚ ܠܗ، ܦܠܓܚ ܠܗ ܥܠ ܬܪܝ. ܠܡܘ ܥܠ ܬܪܝ؟ لأن ܬܪܝ ܡܢܝܢ̈ܐ ܝܠܗ. ܦ7 ܝܬܝܪ 8 ܝܠܗ 15. 15 ܦܠܓ ܬܪܬܝ ܦܠܛܐ 4، ܦܚܠܬܐ 7 ܘܦܠܓܐ. 7 ܘܦܠܓܐ. ܐܢ ܗܘܐ ܗܘܐ ܠܢ ܡܢܝܢܐ ܕܐܝܗܘ̈ܬܐ ܦܪܕܢܝܐ، ܝܥܢܝ مثلا ܗܘܐ ܗܘܐ ܠܢ ܬܫܥܐ ܡܢܝܢ̈ܐ، ܟܡܐ ܡܢܝܢ̈ܐ ܢܦܠܝ ܗܘܐ ܠܘܟܘܢ ܓܘ ܦܠܓܐ؟ ܚܕ ܡܢܝܢܐ ܒܢܦܠ ܗܘܐ ܠܢ ܓܘ ܦܠܓܐ. ܦܐ ܐܘܐ ܝܠܗ ܡܨܥܝܐ. ܡܨܥܝܐ ܦܐܫ ܡܘܦܠܚܐ ܐܝܡܢ ܚܒܫܐ ܐܝܗܘ̈ܬܐ ܕܝܢܝ ܥܠ ܫܘܝܘܬܐ ܨܘܦܢܝܬܐ. ܘܐܡܝܪܢ ܫܘܝܘܬܐ ܨܘܦܢܝܬܐ ܝܠܗ ܫܘܝܘܬܐ ܒܘܫ ܓܘܪܬܐ ܪܒܐ ܐܘ ܒܘܫ ܙܥܘܪܬܐ ܒܪܒܐ ܡܢ ܫܘܝܘܬ̈ܐ ܐܚܪ̈ܢܐ. مثلا ܓܘ ܕܐܘܐ ܛܘܦܣܐ، ܐܪܐ ܐܝܬܠܗ ܢܫܘܝܘܬܐ ܨܘܦܢܝܬܐ؟ ܗܐ، ܐܝܬܠܗ ܢܫܘܝܘܬܐ ܨܘܦܢܝܬܐ. ܚܙܝܐ ܝܬܘܢ ܐܢܐ ܟܠܗ ܥܣܪܝܐ ܝܠܗ، ܦܚܠܬܐ ܡܢ ܨܝܦܪ ܗܠ 10 ܝܠܗ، ܒܣ ܐܝܐ 91، 91 ܪܒܐ ܒܘܫ ܓܘܪܬܐ ܝܠܗ ܡܢ ܕܐܢܐ ܡܢܝܢ̈ܐ. ܦܐ ܐܟܐ ܐܝܬܠܗ ܢܫܘܝܘܬܐ ܨܘܦܢܝܬܐ، ܐܝܢܝ ܝܠܗ ܫܘܝܘܬܐ ܨܘܦܢܝܬܐ؟ 91. ܦܐ ܐܢ ܛܠܒ ܠܗ ܓܘ ܫܘܐܠܐ ܚܪܬܐ، ܒܫܩܠܚ ܓܘ ܕܪܣܐ ܬܪܝ، ܐܢ ܛܠܒ ܠܗ ܓܘ ܫܘܐܠܐ، ܐܝܡܐ ܡܝܬܪܐ ܒܘܫ ܡܫܡܗܬܐ، ܡܨܥܐ ܝܢ ܪܗܝܛܐ ܝܢ ܡܬܚܐ، ܚܝܪܚ ܐܢ ܐܝܬܠܢ ܫܘܝܘܬܐ ܨܘܦܢܝܬܐ ܡܦܠܚܝܬܘܢ ܒܣ ܡܨܥܝܐ ܡܦܠܛܝܬܘܢ. ܐܝܐ ܡܨܥܝܐ، ܕܐܬܚ ܠܪܗܝܛܐ. ܪܗܝܛܐ ܡܘܕܝ ܝܠܗ؟ ܪܗܝܛܐ ܝܠܗ ܫܘܝܘܬܐ ܐܘ ܫܘܝܘܬ̈ܐ ܒܘܫ ܬܢܝܐ ܡܢ ܐܝܗܝܘܬ̈ܐ ܐܚܪ̈ܢܐ. ܝܠܗ ܫܘܝܘܬܐ ܐܘ ܫܘܝܘܬ̈ܐ ܒܘܫ ܬܢܝܐ. ܒܪܝܐ ܗܘܝܐ ܠܢ ܚܕ ܪܗܝܛܐ، ܒܪܝܐ ܗܘܝܐ ܠܢ ܙܘܕܐ ܡܢ ܚܕ ܪܗܝܛܐ، ܘܚܕ ܚܕ ܓܗܐ ܠܐ ܗܘܐ ܠܢ ܐܦ ܚܕ ܪܗܝܛܐ. ܪܗܝܛܐ ܡܦܠܚܚ ܠܗ ܐܝܡܢ ܛܠܒ ܓܘ ܫܘܐܠܐ ܡܢܝܢܐ ܒܘܫ ܬܢܝܐ ܡܢ ܐܚܪ̈ܢܐ، ܐܝܢܝ ܡܢܝܢܐ ܒܘܫ ܬܢܝܐ. ܪܗܝܛܐ ܐܢ ܐܬܚ ܠܐܘܐ ܫܘܐܠܐ، ܚܝܪܚ ܐܟܐ، ܚܡܫܐ ܬܢܝܬܐ ܝܠܗ ܚܕ ܓܗܐ، ܐܫܬܐ ܬܢܝܬܐ ܝܠܗ ܬܪܝ ܓܗ̈ܐ، ܫܒܥܐ ܬܢܝܬܐ ܝܠܗ ܬܪܝ ܓܗ̈ܐ، ܬܡܢܝܐ ܬܢܝܬܐ ܝܠܗ ܬܪܝ ܓܗ̈ܐ، ܬܫܥܐ ܬܢܝܬܐ ܝܠܗ ܬܪܝ ܓܗ̈ܐ، 91 ܬܢܝܬܐ ܝܠܗ ܚܕ ܓܗܐ. ܐܝܢܝ ܝܠܗ ܒܘܫ ܪܒܐ ܬܢܝܐ؟ ܐܫܬܐ ܘܫܒܥܐ ܘܬܡܢܝܐ ܘܬܫܥܐ. ܟܠܝܗܝ ܐܝܬܠܗܝ ܬܢܝܬܐ ܒܘܫ ܪܒܐ ܡܢ ܕܐܢܝ، ܡܢ ܚܡܫܐ ܘ91. ܦܐ ܐܪܒܥܬܢܝܗܝ، ܬܠܬܢܝܗܝ، ܐܫܬܐ ܘܫܒܥܐ، ܦܚܠܬܐ، ܐܪܒܥܬܢܝܗܝ، ܐܫܬܐ ܘܫܒܥܐ ܘܬܡܢܝܐ ܘܬܫܥܐ، ܟܠܗ ܝܠܗ ܪܗܝܛܐ. ܐܝܕܢ ܐܟܐ ܪܗܝܛܐ ܒܬ ܗܘܐ ܐܫܬܐ ܘܫܒܥܐ ܘܬܡܢܝܐ ܘܬܫܥܐ. ܡܐܟ ܕܐܡܝܪܢ ܒܪܝܐ ܗܘܐ ܠܢ ܙܘܕܐ ܡܢ ܚܕ ܪܗܝܛܐ ܘܒܪܝܐ ܗܘܐ ܠܢ ܚܕ ܪܗܝܛܐ. ܐܝܡܢ ܠܐ ܗܘܐ ܠܢ ܪܗܝܛܐ؟ ܐܢ ܟܠܗ ܗܘܐ ܠܗܝ ܬܢܝܬܐ ܝܬܐ. مثلا ܚܫܘ ܐܝܬܠܢ ܫܘܦ ܕܐܘܐ ܛܘܦܣܐ، ܐܝܬܠܢ ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 91. ܟܠܗ ܬܢܝܐ ܝܠܗ ܚܕ ܓܗܐ، ܦܐ ܐܟܐ ܕܐܡܪܬ ܠܝܬ ܪܗܝܛܐ. ܐܢ ܗܘܝܐ ܗܘܐ ܠܢ ܚܕ ܚܡܫܐ ܐܚܪܬܐ، ܐܢ ܐܚܪܢܐ ܟܠܗ ܬܢܝܐ ܚܕ ܓܗܐ، ܐܟܐ ܕܐܡܪܚ ܒܣ ܪܗܝܛܐ ܐܝܢܝ ܝܠܗ؟ ܒܣ ܚܡܫܐ ܝܠܗ، ܣܒܒ ܬܢܝܬܐ ܝܠܗ ܬܪܝ ܓܗ̈ܐ، ܐܢ ܐܚܪܢܐ ܚܕ ܓܗܐ. ܦܐ ܐܝܢܝ ܡܢܝܢܐ ܕܗܘܐ ܬܢܝܐ ܒܘܫ ܪܒܐ، ܗܘ ܝܠܗ ܪܗܝܛܐ. ܕܐܬܚ ܐܝܬܠܢ ܡܬܚܐ. ܡܬܚܐ ܝܠܗ ܦܘܪܫܢܐ ܒܝܢ ܪܒ ܫܘܝܘܬܐ ܘܙܥܘܪ ܫܘܝܘܬܐ ܓܘ ܐܝܗܝܘܬ̈ܐ ܙܕܝܪ̈ܐ. ܐܢ ܐܬܚ ܐܝܢܝ ܝܠܗ ܪܒ ܫܘܝܘܬܐ؟ 91. ܡܒܨܪܚ ܠܗ ܦܘܪܫܢܐ ܡܢ ܙܥܘܪ ܫܘܝܘܬܐ ܐܝܢܝ ܝܠܗ؟ ܚܡܫܐ. ܠܐ ܒܪܝܐ ܡܒܨܪܬ ܙܥܘܪ ܫܘܝܘܬܐ ܡܢ ܪܒ ܫܘܝܘܬܐ. ܓܪܓ ܪܒ ܫܘܝܘܬܐ ܒܨܪܬ ܠܗ ܡܢ ܙܥܘܪ ܫܘܝܘܬܐ. ܦܠܛܐ ܠܝ ܟܡܐ؟ 86. ܦܐ ܐܘܐ ܝܠܗ ܡܬܚܐ. ܡܬܚܐ ܐܡܪܢ تعريف ܕܝܗ ܐܘ ܡܝܕܥܬܐ ܕܝܗ ܝܠܗ ܦܘܪܫܢܐ ܒܝܢ ܪܒ ܫܘܝܘܬܐ ܘܙܥܘܪ ܫܘܝܘܬܐ ܓܘ ܟܢܘܫܬܐ ܕܐܝܗܝܘܬ̈ܐ ܙܕܝܪ̈ܐ. ܐܝܡܢ ܡܦܠܚܚ ܠܗ ܡܬܚܐ؟ ܩܐ ܦܪܣܬܐ ܕܐܝܗܝܘܬ̈ܐ. ܐܢ ܛܠܒ ܓܘ ܫܘܐܠܐ ܦܪܣܬܐ ܕܐܝܗܝܘܬ̈ܐ، ܡܦܠܚܚ ܒܣ ܡܬܚܐ. ܡܐܟ ܕܫܩܠܚ ܓܘ ܛܘܦܣܐ ܕܬܪܝ. ܐܘܐ ܛܘܦܣܐ ܕܝܢܝ ܦܪܩ ܠܗ، ܫܩܠܚ ܚܕ ܕܘܪܫܐ ܐܠܗ ܕܝܗ. ܫܩܠܚ ܕܘܪܫܐ 41، ܦܪܬ 136. ܫܘܐܠܐ ܩܕܡܝܐ، ܐܝܬܠܢ ܐܫܟܚ، ܡܨܥܐ، ܡܨܥܝܐ، ܘܪܗܝܛܐ، ܘܡܬܚܐ ܠܟܠ ܟܢܘܫܬܐ ܕܐܝܗܝܘܬ̈ܐ. ܫܩܠܚ ܫܘܐܠܐ ܕܬܠܬܐ. ܐܝܬܠܢ ܐܝܗܝܘܬ̈ܐ 7546835225. ܗܪ ܗܕܟ ܒܫܩܠܚ ܫܘܐܠܐ ܕ11، 68679422. ܕܐܬܚ ܫܪܝܬܐ. ܐܡܪܢ ܩܕܡܝܐ ܡܦܠܛܚ ܡܨܥܐ. ܡܨܥܐ ܡܘܕܝ ܝܠܗ؟ ܐܡܪܢ ܝܠܗ ܟܘܢܫܐ ܕܟܠܗ ܐܝܗܝܘܬ̈ܐ ܦܘܠܓܐ ܥܠ ܡܢܝܢܝܗܝ. ܕܐܬܚ ܡܓܡܥܚ ܠܗ ܟܠܗ ܐܝܗܝܘܬ̈ܐ، ܚܡܫܐ ܝܬܪ ܫܒܥܐ ܝܬܪ ܐܪܒܥܐ ܝܬܪ ܐܫܬܐ ܝܬܪ ܬܡܢܝܐ ܝܬܪ ܬܠܬܐ، ܝܬܪ ܚܡܫܐ، ܝܬܪ ܬܪܝ، ܝܬܪ ܚܡܫܐ، ܫܒܥܐ. ܟܡܐ ܡܢܝܢ̈ܐ ܝܠܗ؟ ܡܢܚ ܠܗ: ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܐܢ ܐܬܚ ܡܓܡܥܚ ܠܗ ܐܢܐ ܡܢܝܢ̈ܐ، ܦܠܛܝ ܠܢ 45 ܥܠ 9. ܟܠܢ ܝܕܥܚ 45 ܥܠ 9 ܝܠܗ 7، ܦܠܚܬܐ ܕܝܗ 7 ܝܠܗ 5. ܦܘܠܛ ܠܢ ܡܨܥܐ. ܡܨܥܐ ܝܠܗ ܟܘܢܫܐ ܕܟܠܗ ܐܝܗܘܬܐ ܦܘܠܓܐ ܥܠ ܡܢܝܢ̈ܐ. ܕܐܟܝ ܡܦܠܛܚ ܡܨܥܝܐ؟ ܩܕ ܡܦܠܛܚ ܐܡܪܢ ܡܨܥܝܐ، ܠܙܡ ܡܘ ܥܒܕܚ ܒܐܝܗܘܬܐ ܩܡ ܥܕܢܐ؟ ܣܕܪܬܐ. ܣܕܪܬܐ ܕܐܝܗܘܬܐ ܕܝܗ، ܝܥܢܝ ܡܢ ܙܥܘܪܐ ܠܓܘܪܐ. ܫܪܚ ܣܕܪܚ ܠܗ، ܐܝܬܠܢ ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܦܠܛܐ ܝܠܗ ܬܠܬܐ ܓܗ̈ܐ، ܚܪܬܐ ܐܝܬܠܝ ܐܫܬܐ، ܘܫܒܥܐ، ܘܬܡܢܝܐ. ܣܕܪܝ ܠܢ ܐܝܗܘܬܐ. ܐܟܐ ܡܢܝܢܐ ܕܐܝܗܘܬܐ ܐܡܪܢ 9 ܝܠܗ. 9 ܝܠܗ ܡܢܝܢܐ، ܡܘܕܝ ܡܢܝܢܐ ܝܠܗ 9؟ ܦܪܕܢܝܐ. ܐܝܓܗ ܕܗܘܐ ܡܢܝܢܐ ܕܐܝܗܘܬܐ ܦܪܕܢܝܐ، ܟܡܐ ܡܢܝܢ̈ܐ ܢܦܠܝ ܠܘܟ ܓܘ ܒܦܠܓܐ ܕܐܝܗܘܬܐ؟ ܚܕ ܡܢܝܢܐ ܢܦܠ. ܠܐ ܡܚܛܘܨܐ ܫܩܠ ܠܢ ܡܢܝܢܐ ܕܐܝܗܘܬܐ ܙܘܓܢܝܐ ܝܠܗ، ܦܢܦܠ ܗܘܐ ܠܗ ܬܪܝ ܡܢܝܢ̈ܐ ܒܦܠܓܐ، ܩܡ ܓܡܥܚ ܗܘܐ ܦܠܓܚ ܗܘܐ ܠܗ ܥܠ ܬܪܝ. ܐܟܐ ܠܐ، ܫܩܠܚ ܚܕ ܡܐܟܐ، ܚܕ ܡܐܟܐ. ܚܕ ܡܐܟܐ، ܚܕ ܡܐܟܐ. ܐܢܝ ܡܢܝܢ̈ܐ ܢܦܠ ܒܦܠܓܐ، ܚܡܫܐ، ܦܚܡܫܐ ܝܠܗ ܡܨܥܝܐ. ܕܐܬܚ ܕܝܢ ܦܠܛܚ ܪܗܝܛܐ. ܪܗܝܛܐ ܐܡܪܢ ܝܠܗ ܫܘܝܘܬܐ ܐܘ ܫܘܝܬ̈ܐ ܒܘܫ ܬܢܝ̈ܐ ܡܢ ܐܝܗܘܬܐ ܐܚܪܢܐ. ܐܢܝ ܝܠܗ ܫܘܝܘܬܐ ܒܘܫ ܬܢܝܬܐ. ܚܪܚ ܒܬܪܝ ܚܕ ܓܗܐ ܝܠܗ ܬܢܝܬܐ، ܬܠܬܐ ܚܕ ܓܗܐ ܝܠܗ ܬܢܝܬܐ، ܐܪܒܥܐ ܚܕ ܓܗܐ ܝܠܗ ܬܢܝܬܐ، ܚܡܫܐ ܬܢܝܐ ܝܠܗ ܬܠܬܐ ܓܗ̈ܐ، ܐܫܬܐ ܘܫܒܥܐ ܘܬܡܢܝܐ ܚܕ ܓܗܐ. ܦܐ ܐܢܝ ܝܠܗ ܒܘܫ ܪܒܐ ܬܢܝܬܐ، أكيد ܚܡܫܐ ܬܠܬܐ ܓܗ̈ܐ ܝܠܗ ܬܢܝܬܐ ܒܘܫ ܪܒܐ ܡܢ ܫܘܝܬ̈ܐ ܐܚܪ̈ܢܐ، ܦܐ ܚܡܫܐ ܝܠܗ ܪܗܝܛܐ. ܦܠܛܚ ܡܬܚܐ. ܐܡܪܢ ܡܬܚܐ ܡܘܕܝ ܝܠܗ؟ ܝܠܗ ܦܘܪܫܢܐ ܒܝܢ ܪܒ ܫܘܝܘܬܐ ܘܙܥܘܪ ܫܘܝܘܬܐ. ܐܢܝ ܝܠܗ ܪܒ ܫܘܝܘܬܐ؟ ܬܡܢܝܐ. ܒܨܪ ܙܥܘܪ ܫܘܝܘܬܐ؟ ܬܪܝ. ܬܡܢܝܐ ܒܨܪ ܬܪܝ ܫܘܐ ܝܠܗ ܐܫܬܐ. ܦܐ ܦܘܠܛ ܠܢ ܡܨܥܐ ܘܡܨܥܝܐ ܘܪܗܝܛܐ ܩܐ ܕܐܘܐ ܫܘܐܠܐ. ܕܐܬܚ ܫܘܐܠܐ ܕ11. ܐܝܬܠܢ ܟܡܐ ܡܢܝܢ̈ܐ ܝܠܗ؟ ܡܢܚ ܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ ܡܢܝܢ̈ܐ ܝܠܗ. ܬܡܢܝܐ ܡܢܝܢ̈ܐ ܝܠܗ. ܒܥܝܢ ܦܠܛܚ ܠܗ ܡܨܥܐ ܩܕܡܝܐ. ܡܨܥܐ ܝܠܗ ܐܡܪܢ ܟܘܢܫܐ ܕܟܠܗ ܐܝܗܘܬܐ ܦܘܠܓܐ ܥܠ ܡܢܝܢܝܗܝ. ܦܐ ܒܬ ܐܬܚ ܡܓܡܥܚ ܠܗ ܡܨܥܐ. ܫܘܐ ܐܫܬܐ ܝܬܪ ܬܡܢܝܐ ܝܬܪ ܐܫܬܐ. ܦܘܠܓܐ ܐܡܪܢ ܟܡܐ ܡܢܝܢ̈ܐ ܝܠܗ؟ ܐܪܒܥܐ، ܬܡܢܝܐ. ܐܢ ܡܓܡܥܚ ܠܗ ܟܘܢܫܐ ܕܝܗܢ ܦܠܛ ܠܝ 64. 64 ܦܠܓܐ ܬܡܢܝܐ، ܟܠܢ ܝܕܥܚ ܝܠܗ ܬܡܢܝܐ. ܐܡܪܢ ܩܕ ܦܠܛܚ ܡܨܥܐ، ܠܙܡ ܡܘ ܥܒܕܚ ܒܐܝܗܘܬܐ؟ ܣܕܪܬܐ ܕܐܝܗܘܬܐ. ܡܫܪܚ ܣܕܪܚ ܠܗ، ܐܝܬܠܢ ܙܥܘܪ ܡܢܝܢܐ ܬܪܝ، ܐܪܒܥܐ، ܐܫܬܐ، ܐܫܬܐ. ܗܪ ܗܕܟ ܐܝܬܠܝ ܫܒܥܐ، ܬܡܢܝܐ، ܬܫܥܐ ܘ22. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ ܡܢܝܢ̈ܐ. ܕܐܬܚ، ܡܕܡ ܬܡܢܝܐ ܝܠܗ ܡܢܝܢܐ ܕܐܝܗܘܬܐ ܙܘܓܢܝܐ ܝܠܗ، ܟܡܐ ܡܢܝܢ̈ܐ ܢܦܠܝ ܠܢ ܓܘ ܦܠܓܐ ܕܐܝܗܘܬܐ؟ ܢܦܠܝ ܠܢ ܬܪܝ ܡܢܝܢ̈ܐ. ܚܙܚ ܐܢܝ ܝܠܗ ܬܪܝ ܡܢܝܢ̈ܐ. ܫܩܘܠ ܚܕ ܡܐܟܐ، ܚܕ ܡܐܟܐ. ܐܢܝ ܦܝܫܠܗ ܒܦܠܓܐ ܐܫܬܐ ܘܫܒܥܐ. ܕܐܬܚ ܓܘ ܡܨܥܝܐ. ܟܢܫܚ ܠܗ ܐܢܐ ܬܪܝ ܕܢܦܠܗ ܓܘ ܦܠܓܐ، ܐܡܪܢ ܦܠܓܚ ܠܗ ܥܠ ܬܪܝ، ܕܠܐ ܡܘ ܬܪܝ؟ ܠܐܢ ܬܪܝ ܡܢܝܢ̈ܐ ܝܠܗ. ܐܝܬܠܢ ܐܘܪܚܐ، ܡܨܬ ܚܕ ܪܫܐ ܡܟܢܫܬ ܠܗ، ܫܒܥܐ ܘܐܫܬܐ 13، ܥܠ ܬܪܝ، 13 ܦܠܓ ܬܪܝ ܝܠܗ 6.5، ܝܥܢܝ ܐܫܬܐ ܘܦܠܓܐ. ܐܘ ܡܨܬ ܚܕ ܪܫܐ ܝܗܒܬ ܦܘܢܝܐ، ܕܐܡܪܬ ܐܫܬܐ ܘܫܒܥܐ ܡܘ ܐܝܬ ܡܢܝܢܐ ܢܦܠ ܒܦܠܓܐ؟ ܝܠܗ ܐܫܬܐ ܘܦܠܓܐ ܚܕ ܪܫܐ. ܦܐ ܡܨܢ ܦܠܛܬ ܠܗ ܚܕ ܪܫܐ ܐܫܬܐ ܘܦܠܓܐ ܕܠܐ ܟܘܢܫܐ ܘܦܠܓܬܐ ܥܠ ܬܪܝ. ܕܐܬܚ ܠܪܗܝܛܐ. ܪܗܝܛܐ ܐܡܪܢ ܝܠܗ ܫܘܝܘܬܐ ܘܫܘܝܬ̈ܐ ܒܘܫ ܬܢܝܐ ܡܢ ܫܘܝܬ̈ܐ ܐܚܪ̈ܢܐ ܓܘ ܟܢܘܫܬܐ ܕܐܝܗܘܬܐ. ܚܙܚ ܐܟܐ ܬܪܝ ܚܕ ܓܗܐ ܝܠܗ ܬܢܝܬܐ، ܐܪܒܥܐ ܚܕ ܓܗܐ ܝܠܗ ܬܢܝܬܐ، ܐܫܬܐ ܬܪܝ ܓܗ̈ܐ ܝܠܗ ܬܢܝܬܐ، ܫܒܥܐ ܘܬܡܢܝܐ ܘܬܫܥܐ ܘ21 ܚܕ ܓܗܐ ܝܠܗ ܬܢܝܬܐ. ܦܐ ܐܢܝ ܝܠܗ ܒܘܫ ܬܢܝܐ ܪܒܐ ܡܢ ܫܘܝܬ̈ܐ ܐܚܪ̈ܢܐ، أكيد ܝܠܗ ܐܫܬܐ. ܐܫܬܐ ܬܢܝܬܐ ܝܠܗ ܬܪܝ ܓܗ̈ܐ ܙܘܕܐ ܡܢ ܕܐܢܐ ܐܚܪ̈ܢܐ. ܐܢܐ ܐܚܪ̈ܢܐ ܟܠܗ ܬܢܝܐ ܝܠܗ ܚܕ ܓܗܐ. ܕܐܬܚ ܡܦܠܛܚ ܡܬܚܐ. ܡܬܚܐ ܐܡܝܪܢ ܝܠܗ ܦܘܪܫܢܐ ܒܝܢ ܪܒܫܒܝܘܬܐ ܘܙܥܪ ܫܒܝܘܬܐ. ܦܦܝܫܐ 22 ܒܨܪ 2 ܫܘܐ ܝܠܗ 20. ܗܕܟܐ ܦܪܩ ܠܢ ܡܢ ܕܪܣܐ ܩܕܡܝܐ. ܕܐܬܚ ܠܬܪܝ. ܐܝܬܠܢ ܓܒܝܬܐ ܕܡܫܘܚܬܐ ܡܨܛܠܝܢܘܬܐ ܩܢܛܪܘܢܝܬܐ ܒܘܫ ܡܝܬܪܬܐ ܦܪܥܐ ܕ135. ܐܝܬܠܢ ܛܘܦܣܐ ܐܠܦ. ܐܡܪܐ ܡܐ ܕܐܬܐ ܕܪܓܐ ܬܠܡܝ̈ܕܐ ܓܘ ܣܕܪܐ ܬܫܝܥܝܐ ܓܘ ܒܘܚܪܢܐ ܠܡܢܝܘܬܐ. ܡܐ ܝܠܗ ܕܪܓܐ ܒܘܫ ܬܢܝܐ ܓܘ ܕܐܢܐ ܐܝܗܝܘܬܐ؟ ܩܕܡ ܟܠ ܡܢܕܝ ܣܕܪܚ ܠܗ ܐܝܗܝܘܬܐ ܣܕܪܬܐ. ܐܢ ܣܕܪܚ ܠܗ ܡܢ ܙܥܘܪܐ ܠܓܘܪܐ. ܚܝܪܚ ܒܐܢܐ ܐܝܗܝܘܬܐ ܕܝܢܝ ܒܬܪ ܡܐ ܕܩܡ ܣܕܪܚ ܠܗ. ܘܡܘܕܝ ܝܠܗ ܛܠܒܐ ܡܢܢ ܓܘ ܫܘܐܠܐ؟ ܕܝܗ ܠܐ ܡܦܠܛܚ ܡܨܥܐ ܘܡܨܥܝܐ ܘܪܗܝܛܐ ܘܡܬܚܐ، ܟܠܗ ܠܐ ܡܦܠܛܚ ܠܗ. ܗܘ ܐܡܪܐ ܠܢ ܓܒܝ ܚܕ ܡܫܘܚܬܐ ܡܢ ܡܨܛܠܝܢܘܬܐ ܩܢܛܪܘܢܝܬܐ. ܙܐ ܡܘ ܛܠܒ ܡܢܘܟ ܓܘ ܫܘܐܠܐ ܗܕܟ ܡܦܠܛܬ ܠܗ. ܗܘ ܐܡܪ ܠܘܟ ܛܘܦܣܐ ܐܠܦ، ܡܐ ܕܐܬܐ ܕܪܓܐ ܬܠܡܝ̈ܕܐ ܓܘ ܣܕܪܐ ܬܫܝܥܝܐ ܓܘ ܒܘܚܪܢܐ ܠܡܢܝܘܬܐ. ܐܝܬܠܢ ܐܢܐ ܬܠܡܝ̈ܕܐ ܘܗܘܠܗ ܫܩܝܠܐ ܓܘ ܒܘܚܪܢܐ ܕܡܢܝܘܬܐ ܐܢܐ ܕܪܓܐ. ܐܡܪܐ ܡܐ ܝܠܗ ܕܪܓܐ ܒܘܫ ܬܢܝܐ؟ ܝܥܢܝ ܐܝܢܝ ܝܠܗ ܒܘܫ ܬܢܝܐ؟ ܐܚܢܝ ܐܡܝܪܢ ܐܝܓܗ ܫܩܠ ܠܢ ܡܨܥܐ ܘܡܨܥܝܐ ܘܪܗܝܛܐ، ܐܡܝܪܝ ܐܠܘܟܘܢ ܡܦܠܚܚ ܠܗ ܡܨܥܐ ܐܝܡܢ ܠܐ ܚܒܫܐ ܐܝܗܝܘܬܐ ܥܠ ܫܘܝܘܬܐ ܨܘܦܢܝܬܐ. ܡܨܥܝܐ ܡܦܠܚܚ ܠܗ ܐܝܡܢ ܚܒܫܝ ܐܝܗܝܘܬܐ ܥܠ ܫܘܝܘܬܐ ܨܘܦܢܝܬܐ. ܪܗܝܛܐ ܡܦܠܚܚ ܠܗ ܐܝܡܢ ܛܠܒ ܓܘ ܫܘܐܠܐ ܐܝܢܝ ܒܘܫ ܬܢܝܐ. ܘܡܬܚܐ ܡܦܠܚܚ ܠܗ ܐܢ ܛܠܒ ܓܘ ܫܘܐܠܐ ܦܪܣܬܐ ܕܐܝܗܝܘܬܐ. ܐܟܐ ܡܘ ܛܠܒ ܠܗ ܡܢܢܝ؟ ܛܠܒ ܠܗ ܡܢܢܝ ܒܘܫ ܬܢܝܐ. ܐܝܢܝ ܝܠܗ ܕܪܓܐ ܒܘܫ ܬܢܝܐ ܡܢ ܕܐܢܐ ܕܪܓܐ ܕܬܠܡܝ̈ܕܐ ܓܘ ܣܕܪܐ ܬܫܝܥܝܐ؟ ܐܢ ܚܙܚ ܒܐܢܐ ܐܝܗܝܘܬܐ، 97 ܬܢܝܬܐ ܝܠܗ ܟܡܐ ܓܗ̈ܐ؟ ܬܪܝ ܓܗ̈ܐ. ܗܪ ܗܕܟ 85 ܬܢܝܬܐ ܝܠܗ ܟܡܐ ܓܗ̈ܐ؟ ܬܪܝ ܓܗ̈ܐ. 90 ܬܢܝܬܐ ܝܠܗ ܟܡܐ ܓܗ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܓܗ̈ܐ. ܐܢ ܐܚܪܢܐ ܟܠܗ ܬܢܝܐ ܝܠܗ ܡܐܟ ܕܝܬܘܢ ܚܙܝܐ ܚܕ ܓܗܐ. ܐܝܢܝ ܝܠܗ ܒܘܫ ܬܢܝܐ ܪܒܐ ܓܘ ܕܐܢܐ ܐܝܗܝܘܬܐ؟ ܗܘ ܚܙܝܐ ܟܠܢܝ ܝܠܗ 90. ܐܚܢܝ ܠܐܟܐ ܒܣ ܡܦܠܛܚ ܪܗܝܛܐ. ܩܡܘ ܒܣ ܡܦܠܛܚ ܪܗܝܛܐ؟ لأن ܛܠܝܒܐ ܝܠܗ ܡܢܢ ܐܝܢܝ ܕܪܓܐ ܒܘܫ ܬܢܝܐ ܪܒܐ. ܦܐ ܪܗܝܛܐ ܝܠܗ ܐܟܐ 90. ܠܐ ܡܦܠܛܬ ܡܨܥܐ ܘܡܨܥܝܐ ܘܡܬܚܐ، لأن ܛܠܒܐ ܝܠܗ ܡܢܘܟ ܒܣ ܕܪܓܐ ܒܘܫ ܬܢܝܐ. ܕܐܬܚ ܠܦܥܘܐ ܒܝܬ. ܦܥܘܐ ܒܝܬ. ܐܝܬܠܢ ܩܢܝ ܐܪܒܥܐ ܡܢ ܫܬܢ̈ܐ ܓܘ ܚܕ ܡܢ ܫܘܬܦܘܝܬ̈ܐ، ܐܦܣܘܢܝܬ̈ܐ، ܝܪ̈ܚܝܐ ܕܐܬܝ. ܐܢ ܚܙܚ ܠܐܟܐ ܘܡܪܩܢܐ ܐܪܒܥܐ ܡܢ ܫܬܢ̈ܐ، ܓܘ ܚܕ ܡܢ ܫܘܬܦܘܝܬ̈ܐ، ܐܦܣܘܢܝܬ̈ܐ ܝܪ̈ܚܝܐ ܕܐܬܝ، ܐܝܬܠܢ 35,037,000 ܕܝܢܪ̈ܐ ܘ700. ܐܝܬܠܢ 19,004,000 ܕܝܢܪ̈ܐ ܚܕ ܐܝܩܢܐ، ܘܐܝܐ ܚܕ ܡܢܗ ܗܢ ܐܝܩܢܐ 16,536,500 ܕܝܢܪ̈ܐ، ܘܐܚܪܢܐ ܐܝܩܢܐ 16 ܡܠܝܘܢ̈ܐ ܕܝܢܪ̈ܐ. ܡܪܐ ܡܐ ܝܠܗ ܫܘܝܘܬܐ ܡܝܬܪܐ ܠܫܡܗܬܐ ܕܗܠܢ ܐܦܣܘܢܝܬ̈ܐ ܝܪ̈ܚܝܐ؟ ܐܟܐ ܠܐ ܝܠܗ ܕܟܝܪܐ ܡܢܝܢܝ ܦܪܣܬܐ ܕܐܝܗܘܬܐ، ܦܠܐ ܡܦܠܚܚ ܠܗ ܡܬܚܐ. ܠܐ ܝܠܗ ܛܠܝܒܐ ܡܢܝܢܝ ܐܝܢܝ ܫܘܝܘܬܐ ܒܘܫ ܬܢܝܬܐ ܡܚܛܘܣܐ ܐܠܗ، ܦܠܐ ܡܦܠܛܚ ܪܗܝܛܐ. ܦܝܫܠܗ ܬܡܐ ܐܠܝܢܝ ܡܨܥܐ ܘܡܨܥܝܐ. ܐܡܝܪܢ ܡܨܥܐ ܘܡܨܥܝܐ ܠܡܘܕܝ ܐܢ ܦܠܛܚ ܠܗܝ؟ ܠܦܘܬ ܫܘܝܘܬܐ ܨܘܦܢܝܬܐ. ܐܢ ܐܝܬܠܢ ܫܘܝܘܬܐ ܨܘܦܢܝܬܐ ܦܠܛܝܬܘܢ ܡܨܥܝܐ، ܐܢ ܠܝܬܠܢ ܫܘܝܘܬܐ ܨܘܦܢܝܬܐ ܦܠܛܚ ܡܨܥܐ. ܐܟܐ ܩܕܡ ܟܠ ܡܢܕܝ ܐܢܐ ܐܝܗܘܬܐ ܕܝܢܝ ܕܥܒܕܚ ܠܗܝ ܣܕܪܬܐ ܡܢ ܙܥܘܪܐ ܠܓܘܪܐ. ܣܕܪܚ ܠܗܝ. ܐܝܬܠܢܝ ܩܕܡܝܐ 16 ܡܠܝܘܢ̈ܐ، ܚܪܬܐ 16,536,500 ܕܝܢܪ̈ܐ، ܐܝܬܠܢܝ 19,004,000 ܕܝܢܪ̈ܐ، ܘܗܪ ܗܕܟ ܐܝܬܠܢܝ 35,037,700 ܕܝܢܪ̈ܐ. ܩܡ ܣܕܪܚ ܠܗ ܡܢ ܙܥܘܪܐ ܠܓܘܪܐ. ܐܝܬܠܢܝ ܫܘܝܘܬܐ ܨܘܦܢܝܬܐ ܝܢ ܠܝܬܠܢ؟ ܐܢ ܚܝܪܚ ܒܐܝܗܘܬܐ ܕܝܢ 16، 16، 19 ܡܠܝܘܢ̈ܐ، ܐܟܐ ܐܝܬܠܢ 35. 35 ܪܒܐ ܒܘܫ ܓܘܪܬܐ ܝܠܗ ܡܢ 19 ܘ16 ܘ16 ܡܠܝܘܢ̈ܐ. ܦܐ ܐܝܬܠܢܝ ܫܘܝܘܬܐ ܨܘܦܢܝܬܐ، ܐܝܬܠܢ ܫܘܝܘܬܐ ܨܘܦܢܝܬܐ. ܘܐܝܢܝ ܝܠܗ ܫܘܝܘܬܐ ܨܘܦܢܝܬܐ؟ ܐܡܝܪܢ 35,037,700 ܕܝܢܪ̈ܐ. ܡܕܡ ܐܝܬܠܢ ܫܘܝܘܬܐ ܨܘܦܢܝܬܐ، ܦܐ ܡܘ ܦܠܛܚ ܐܚܢܝ؟ ܦܠܛܚ ܡܨܥܝܐ. ܟܡܐ ܐܦܣܘܢܝܬ̈ܐ ܝܪ̈ܚܝܐ ܐܝܬܠܢܝ؟ ܐܪܒܥܐ. ܕܐܬܚ ܐܝܢܝ ܢܦܠܝ ܒܦܠܓܐ؟ ܐܝܬܠܢܝ 16,536,500 ܘ19,004,000 ܕܝܢܪ̈ܐ. ܬܪܝ ܡܢܝܢ̈ܐ ܢܦܠܝ ܒܦܠܓܐ ܕܠܡܘ؟ ܠܐܢ ܡܢܝܢܐ ܕܐܝܗܘܬܐ ܕܝܢܝ ܐܪܒܥܐ ܘܐܪܒܥܐ ܙܘܓܢܝܬܐ ܝܠܗ، ܦܐ ܟܡܐ ܡܢܝܢ̈ܐ ܢܦܠܝ ܒܦܠܓܐ؟ ܬܪܝ. ܐܡܝܪܢ ܡܘ ܕܥܒܕܚ ܒܐܢܐ ܬܪܝ؟ ܡܟܢܫܚ ܠܗܝ، ܦܠܓܚ ܠܗܝ ܥܠ ܬܪܝ. ܕܐܬܚ ܡܓܡܥܚ ܠܗܝ، ܦܠܓܚ ܠܗܝ ܥܠ ܥܠ ܬܪܝ. ܕܐܬܚ ܟܢܫܚ ܠܗܝ، 0 ܘ0 0، 0 ܘ0 0، 5 ܘ0 5، 6 ܘ4 10، ܚܕ ܒܐܝܕܐ، 4 ܘ0 4، 5 ܘ5 5، 6 ܘ9 ܐܝܬܠܘܟ 15، ܘܚܕ ܘܚܕ ܘܚܕ، ܬܠܬܐ، ܦܠܓܚ ܠܗ ܥܠ ܬܪܝ. ܦܠܛ ܠܢܝ ܦܘܢܝܐ ܕܝܢܝ 17,770، ܦܚܠܬܐ، 17,770,250 ܕܝܢܪ̈ܐ. ܦܐ ܡܦܘܠܛ ܠܢܝ ܐܝܢܝ ܫܘܝܘܬܐ ܒܘܫ ܡܝܬܪܐ ܩܐ ܫܡܗܬܐ ܘܝܗܘܐ ܡܨܥܝܐ. ܕܝܪܚ ܐܡܪܚ ܡܘܫܩܠܢܝ ܓܘ ܕܐܘܐ ܕܪܣܐ. ܐܝܬܠܢ ܡܨܥܐ ܐܡܝܪܢܝ ܝܠܗ ܟܘܢܫܐ ܕܟܠܗ ܐܝܗܘܬܐ ܦܘܠܓܐ ܥܠ ܡܢܝܢܐ ܕܝܗܢ، ܡܦܠܚܚ ܠܗ ܡܨܥܐ ܐܝܡܢ ܗܘܐ ܠܢ ܐܘ ܠܐ ܗܘܐ ܠܢ ܦܚܠܬܐ ܫܘܝܘܬܐ ܨܘܦܢܝܬܐ. ܡܨܥܝܐ ܝܠܗ ܒܬܪ ܙܕܪܬܐ ܕܐܝܗܘܬܐ ܝܠܗ ܡܢܝܢܐ ܕܢܦܠ ܒܦܠܓܐ ܕܐܝܗܘܬܐ. ܐܢܝ ܡܢܝܢܐ ܕܢܦܠ ܒܦܠܓܐ ܕܐܝܗܘܬܐ، ܐܢ ܗܘܐ ܡܢܝܢܐ ܕܐܝܗܘܬܐ ܙܘܓܢܝܐ ܡܐܟ ܕܐܘܐ ܛܘܦܣܐ، ܢܦܠܝ ܠܢ ܬܪܝ ܡܢܝܢ̈ܐ ܒܦܠܓܐ. ܐܢ ܗܘܐ ܡܢܝܢܐ ܕܐܝܗܘܬܐ ܦܪܕܢܝܐ، ܢܦܠ ܠܢ ܒܣ ܚܕ ܡܢܝܢܐ ܓܘ ܒܦܠܓܐ. ܦܐ ܗܘ ܝܠܗ ܡܨܥܝܐ. ܡܨܥܝܐ ܐܢ ܢܦܠ ܠܗ ܬܪܝ ܡܢܝܢ̈ܐ ܟܢܫܬ ܠܗ ܦܠܓܬ ܠܗ ܥܠ ܬܪܝ. ܐܝܡܢ ܡܦܠܚܚ ܠܗ ܡܨܥܝܐ؟ ܐܝܓܗ ܕܗܘܐ ܠܢ ܫܘܝܘܬܐ ܨܘܦܢܝܬܐ. ܡܐܟ ܕܐܡܝܪܢ ܠܐܟܐ ܐܝܬ ܗܘܐ ܠܢ ܫܘܝܘܬܐ ܨܘܦܢܝܬܐ 35 ܡܠܝܘܢ̈ܐ، ܒܘܫ ܪܒܐ ܓܘܪܬܐ ܗܘܐ ܡܢ ܕܐܢܝ ܐܚܪ̈ܢܐ. ܦܐ ܐܝܬ ܠܢ ܫܘܝܘܬܐ ܨܘܦܢܝܬܐ، ܦܐ ܗܘ ܡܦܘܠܛ ܠܢ ܒܘܫ ܡܝܬܪܐ ܩܐ ܫܡܗܬܐ ܡܨܥܝܐ. ܗܪ ܗܕܟ ܪܗܝܛܐ ܐܡܝܪܢ ܝܠܗ ܫܘܝܘܬܐ ܐܘ ܫܘܝܘܬܐ ܒܘܫ ܬܢܝܐ ܡܢ ܐܚܪ̈ܢܐ. ܒܪܝܐ ܓܘ ܫܘܐܠܐ ܗܘܐ ܠܢ ܚܕ ܪܗܝܛܐ ܐܘ ܒܘܫ ܙܘܕܐ، ܘܒܪܝܐ ܠܐ ܗܘܐ ܠܢ ܐܦ ܚܕ ܪܗܝܛܐ. ܐܝܡܢ ܠܐ ܗܘܐ ܠܢ ܐܦ ܚܕ ܪܗܝܛܐ؟ ܐܝܡܢ ܗܘܐ ܠܢ ܬܢܝܬܐ ܟܠܝܬܐ. مثلا ܟܠܗ ܗܘܝ ܬܢܝܐ ܚܕ ܓܗܐ ܐܘ ܟܠܗ ܗܘܝ ܬܢܝܐ ܡܢܝܢܐ ܬܪܝ ܓܗ̈ܐ. ܦܐ ܟܠܗ ܫܘܝܐ ܝܠܗ ܓܘ ܬܢܝܬܐ، ܠܝܬ ܚܕ ܒܘܫ ܬܢܝܐ ܡܢ ܕܗܘ ܐܚܪܢܐ، ܦܐ ܩܡ ܐܡܪܚ ܠܝܬ ܪܗܝܛܐ. ܐܝܡܢ ܡܦܠܚܚ ܠܗ ܪܗܝܛܐ ܐܡܝܪܢ؟ ܐܝܡܢ ܛܠܒ ܫܘܝܘܬܐ ܒܘܫ ܬܢܝܬܐ ܡܐܟ ܛܘܦܣܐ ܐܠܦ. ܗܪ ܗܕܟ ܡܬܚܐ، ܐܡܝܪܢ ܡܬܚܐ ܝܠܗ ܪܒ ܫܘܝܘܬܐ ܒܨܪ ܙܥܘܪ ܫܘܝܘܬܐ، ܐܘ ܝܠܗ ܦܘܪܫܢܐ ܒܝܢ ܪܒ ܫܘܝܘܬܐ ܘܙܥܘܪ ܫܘܝܘܬܐ، ܘܡܦܠܚܚ ܠܗ ܡܬܚܐ ܩܐ ܦܪܣܬܐ ܕܐܝܗܘܬܐ. ܐܢ ܛܠܒ ܠܗ ܓܘ ܫܘܐܠܐ ܦܪܣܬܐ ܕܐܝܗܘܬܐ، ܡܦܠܛܚ ܠܗ ܡܬܚܐ ܕܝܢܝ. ܘܓܘ ܕܪܣܐ ܕܐܬܐ ܡܦܠܚܚ ܕܘܪܫܐ، ܫܘܐܠܐ ܕܐܫܬܐ، ܘܡܟܡܠܚ ܠܗ.